መርሐባ ብኩም ሓይሳም ሙተቀብላትና፣ ክማ ልሙድ አዜ ለእግል ዮም ድሉይ ለህለ አኽባር እግል ንቀድም እግልኩም ቱ። ከሰልፍ ለዐባይ ርእሱ እቡ እግል ነአንብት። ሕኩመት እግል ዓይላት ሹሃዳ 4.3 ቢልዮን ናቅፋ ደፍዐት። እት ጁባ ወአሜሪካ ለነብሮ ኤሪትርይን ሸሃዳሆም ፈቅደው። እብ መናሰበት 20 ዩንዮ መናቢን ወራታት ሰርገላ። እት ናይጄርያ 16 ዩንዮ 31 ነፈር እብ ወራት እንተሓር ቀተለው። እስራኤል ዮም ዲብ ቅጣዕ ቃዛ ለክፍ ክምሰል ወዴት ሐበረት። ማሌ ዲብ ኮሎምቢያ ኢቫን ዶኪዮ ተዐወተ። ምን አርእስ አኽባር፣ አኽባር እብ ርሒቡ። ሕኩመት ደሐን ዓይላት ሹሃዳ እግል ተአክድ ድፍዐት ምን ተአነብት ዲባ ሐልፈ 14 ሰነት ሐድ 4.3 ቢልዮን ናቅፋ ክምሰል ደፍዐት ዲብ ውዛረት ዐመል ወረዓየት እጅትማዕየት ሙዲር ፈርዕ ደሐን ዓይላት ሹሃዳ አሰይድ ዘርአይ ተክለአብ ሐበረ። እብ አሳስ አዋጅ ዕልብ 137 ፋስል 2003 እግል ዓይላት ሹሃዳ ለልትደፈዕ ማል ሓለት ለዓይላት ዲብ ሕሳብ እንደ እቴ፣ ዲብ ሰነት አርበዕ ዶል ዲብ ሳብት ወለልትሐረክ መራክዝ ክምሰል ልትደፈዕ እንደ ሐበረ አሰይድ ዘርአይ፣ ዲብ ክል አቅሊም ምን ሐቴ እስክ ሐምስ መራክዝ ደፍዕ ሳብት እተ ክምሰልሁመ እብ ዓመት 37 ለልትሐረክ መራክዝ ክም ሀለ አብርሀ። እብሊ ዲብ ወርሕ የናይር ሰነት 2004 ለአንበተ በርናምጅ፣ ክል ሰነት እብ ደረጃት ወጠን ሐድ 310 ሚልዮን ናቅፋ ክም ልትደፈዕ፣ እስክ እለ ህዬ ዝያድ 85 እልፍ ዓይላት መትነፈዐት ክምሰል ገብአያ ወሳይቅ ውዛረት ዐመል ወረዓየት እጅትማዕየት ለሐብር። እምበል እሊ፣ አንስ ሹሃዳ ወውላድ ሹሃዳ ምህናት እንደ ትነዘመ እግሎም፣ መበገስ ለገብእ እግሎም አላት እንደ ተሀየበው፣ ሩሖም እግል ልቅደሮ ሰዳየት ክምሰል ገብእ ወፍገሪት ሰኔት ትረከብ ምነ ክም ህሌት ተአመረ። መዓወነት ምነ እሙር ሰዋልፍ ሸዐብ ኤሪትርያ ቱ እንደ ቤለ አሰይድ ዘርአይ፣ ዲብ ረአስለ ሕኩመት ለትወድያ ሰዳየት ዲብ ዐድ ወካርጅ ለነብሮ መዋጥኒን፣ እግል ሰዳየት ዓይላት ሹሃዳ እባ ነስኡ ለህለው መባደራት፣ 1.2 ሚልዮን ናቅፋ ክምሰል ተሀየበ አፍሀመ። እት ደንጎባ አሰይድ ዘርአይ ዲብ ክል እዳረት ደዋይሕ ለህለው አንፋር እዳረት ለእብ ሕኩመት ወመዋጥኒን ለትገብእ ሰዳየት ዲባ ወጅባ መዓል ወእግለ ወጅቦ ነፈር እግል ትግባእ እብ አሳስ መምርሕ ናይለ በርናምጅ ድራሳት እግል ሊደው ወለልትቀየር ሐቆ ሀለ ህዬ አጊድ ለከስሳ ጀህት እግል ለሐብሮ አትፋቀደ። ጁባ፣ ግብለት ሱዳን እተ ክምሰልሁመ ደንቨር ወሳን ሆዚ አምሪከ ለነብሮ መዋጥኒን እተ ነዘመው በራምጅ ሹሃዳሆም እብ ሐበን ፈቅደው። እት መዲነት ጁባ እተ ገብአት 2000 መዋጥኒን ለሻረከው እተ፣ እብ ፍርቀት ማርሻት ለተላ ሴራር ለከምክም ፊቃዶ፣ ዐጃይብ ሹሃዳ ለሸርሕ ወእማነቶም እግል ነአትምም፣ እብ ሸዐብ ወሕኩመት ልሰርገል ለሀላ በራምጅ እበ ሸርሕ በራምጃት ፈን ጋምለት ዐለት። ሰፊር ኤሪትርያ ዲብ ጅምሁርየት ግብለት ሱዳን አሰይድ ዮውሃንስ ተክለሚካኤል እተ አስመዐ ከሊመት፣ ሕርየት ኤሪትርያ ተርጀመት ፍንቲት ለትሀሌ እግላ፣ ሸዐብ ኤሪትርያ ዲብ አምጽኦታ ወሕፍዘታ ዐውል ቃሊ ሰበት ዳፍዐ ክምሰልቱ እንደ ሐበረ፣ 20 ዩንዮ እላ ዐውል እላ ለአትዋይን እተ ወቱ ዐዱ እግል ትትቀደም ገለዱ ለለሐድስ እተ አምዕል ሰበት ተ፣ ኤሪትርይን እተ ህለው እተ አካን እብ ሐበን መትዘካረ ለለአሸንን ክምሰልቱ ሸርሐ። ርኢስ ጃልየት ኤሪትርይን ስከን ጁባ ወድዋረ አሰይድ ሀብቶም ዘርአይ እብ ጀህቱ፣ አማነት ናይለ አርወሐቶም ጀላብ ወጠን ወሸዐብ ለቤዘው ሹሃዳ፣ እብ ሽቅል ስቡል እግል ትትመም መስኡልየት ኩሉ መዋጥን ክምሰልተ አፍሀመ። እሊ ክእነ ዲብ እንቱ፣ ዲብ ደንቨር ኮሎራዶ ለነብሮ መዋጥኒን፣ አምዕል ሹሃዳ ኤሪትርያ አጀኒቶም ተርጀመት እስትሽሃድ እበ ለአምሮ እበ አግቡይ አሴራር ሽምዕ ክምሰል ወደው ለበጽሐተነ ሐብሬ አፍሀመት። እብ መናሰበት 20 ዩንዮ አምዕል ሹሀዳ ኤሪትርያ ሸትል ወሸቂር ቀደም እለ ለሸተለ ዕጨይ እተ ክምሰልሁመ ናይ ዓዳት በራምጃት ለከምክም ወራታት ሰርገለ። እብ አሳስ እሊ ሐድ 200 አንፋር መሕበር ተዓውን ክፍል ዴሽ 85 ለዐለው ዲብ ዮም 17 ዩንዮ ዲብ ዐዲ ሀሎ እተ ትፈንቴት እግሎም አካን እብ ስሞም ወስም ሹሀዳ መልህያሞም ዕጨይ ሸትለው። ሹሃዳና ዲማ እት አልባብና ቱ መስከቦም እንደ ቤለ ርኢስላ ማሕበር አሰይድ ተወልደ አብርሃ፣ ማሕበሮም ዲባ እብ አሳስላ ቀደመዩ ጠለብ ለትሰመሐት እግሉ አካን ሐድ 300 ሸትል ቡን ክምሰል ሸትለው እተ፣ እግል መራዐየተ ህዬ መዳላዮም ዋይዳም ክምሰል ህለው ሐበረ። አንፋር ዲብ ሀበው ረአይ፣ ለሰርገለው ወራታት ምስለ ሹሃዳ ለደፍዐው ዐውል ለልትዓደል ክም ኢኮን እንደ ሸርሐው፣ እብ አርወሐቶም እስክ ህለው፣ ጋን ሹሃዳ ለለአሰክብ መዋዲት እግል ሊደው ወዲብ ገለዶም እግል ልሕጠጦ መዳላዮም አከደው። እሊ ክእነ ዲብ እንቱ፣ ዲብ ሐን ጽላል ሽኡን ዓዳት ጀብሀት ሸዕብየት እግል ዲሞቅራጥየት ወዐዳለት ለሸቁ ፈናኔን፣ ዮም 18 ዩንዮ ምን ሜዳን ሄል ሴፕተምበር እስክ ሐዲቀት ሹሃዳእ ሄራር እገር እንደ ወደው፣ ዲባ ሐዲቀት ለህለ ዕጨይ ሴቀረው ወሕፈር ሸትል አዳለው። ለኬወ ክም ተመ ህዬ፣ ዝክረ ሹሃዳ ለሸርሕ በራምጃት ፈን ቀደመው። ሙሽተርከት 20 ዩንዮ ቃልየት ክምሰልታ እንደ ሸርሐው፣ ፈክ ሹሃዳና ወራታት ፈን እት ሸርሖ ሕቡናም ክምሰልቶም እንደ ሐበረው፣ ለእሉ ሰርገለ ወራታት ህዬ ክፋል ናይለ ኩሉ ሸዐብ ኤረትርያ እግል ዝክረ ሹሃዳ ዲብ ኩሉ ድዋራት ልሰርገል ለህለ ወራታት ክምሰልቱ አብርሀው። ሕድ እበ ሸቢህ፣ እዳረት እቅሊም ምግብ ለነዘመቱ ፈናኔን ርያድይን ለሻረከው እቱ በራምጃት ፈን ዲብ ዮም 17 ዩንዮ አምሱይ ዲብ መርከዝ ለውቀት ህዋኪል ቀደመ። እምበል እሊ፣ አንፋር ፈደሬሽን ብድራ መካይን ወሞቶር ሳይክል እብ ጀህቶም፣ ሹሃዳና አልባብና ቱ መስከቦም እበ ትብል ስቅራት፣ ዲብ ዮም 13 ዩንዮ ዲብ ደዋይሕ በለዛ ናይ ሸትል ወካረሮት ወራታት ሰርጉ ለተለው ሐድ 2000 አንፋር ማሕበር ወጠን አዋልድ አንሳት ኤረትርያ ህዬ ዲብ ሐለት እስብዳልየት ኦሮታ ኬዋ ነዳፈት ሰርገለያ። እብ መናሰበት 20 ዩንዮ አምዕል ሹሃዳእ ኤረትርያ ምን ነሀር ተእሪክ ለርእሱ ናይ ቪድዮ ዕፌ ማሌ 27 ዩንዮ ዲብ አስመረ አፌት ውዛረት ተዕሊም ከሰተ። እሊ እብ ፈናን ግደይ ገብረሚካኤል ለዳለ ዕፌ፣ ግላ በህለት ዐሳክር ጥልያን ለዐለው ኤረትርይን ወዲቦም ለጀረ ጀራይም ወለደፍዐው እስትሽሃድ ለልርኤ ቱ። ለዕፌ ለረአው ዲበ ሀበው ረአይ፣ ግላ ሸዐብ ኤረትርያ ግላ አጅያል ክምሰልቱ እንደ ሐበረው፣ ፈራሰት ለአሳሱ ዳቅብ ክምሰልቱ ምነ እሉ ረአው እግል ልፍሀሞ ክምሰል ቀድረው ሸርሐው። ለዕፌ እስክ ዮም 20 ዩንዮ ክሱድ እግል ልጽናሕ ቱ። ሓይሳም ሙተቅብላትና መታብዓትኩም ዲብ ነሐምድ፣ አዜ ዲብ አክባር ካርጅ እግል ነዐዴኩም። ምን አክባር ካርጅ ናይጄርያ። ዲብ አቅልም ቦርኖ ቅብለት ምፍጋር ጸሓይ ናይጄርያ ዲብ ዮም 16 ዩንዮ እበ ገብአ ህጁም እንትሓር ምን ልውሕዶ 31 ነፈር ክምሰል ሞተው ሀይአት ናይጄርያ እንደ ዘክረያ ዔማታት አክባር ሸርሐያ። እብ ህጁም ለትጃርሐው ዐስሮታት ሰብ ደሐን ዲብ መአሰሳት ዓፍየት ክምሰል ህለው እንደ ሐበረያ ሀይአት ዓፍየት፣ ብዝሓም ድምዓም ሰበት ቶም ብዝሐ አረይ እግል ሊዚድ ክምሰል ቀድር ሐበረው ከህለው። እብ ዕንቶም ለረአው ለህጁም እብ ለክፍ ሮኬት ለተለ ክም ዐለ ሐበረው። ለህጁም ዲብ ሐልፈ አውርሐት ዲብ አቅሊም ምነ ገብአ ህጁማት ለዐቤት ከሳር እንሳንየት ለአጅረ ክምሰልቱ ተቃሪር ለሐብር። እስክ እለ መስኡልየት ለህጁም ለረፍዐት ምንመ አለቡ፣ ሐሽም እርሃብ ቦኮ ሐራም ላኪን ለአወላይ ሸክ ለገብአቱ ክምሰልቱ ሀይአት አምን ናይጄርያ ተአምረው ከህለው። አቅሊም ቦርኖ ኦሮት አህዳፍ ህጁማት ቦኮ ሐራም ክምሰልቱ ተቃሪር ዲብ ለሐብሮ፣ ምን ሰነት 2009 ወሐርም ሌጠ ዲብ ናይጄርያ እብ ዓመት እበ ገብአ ህጁማት ምን ልውሕዶ 30 አንፈር ክምሰል ቀተለው ወማልይን ህዬ ክምሰል ሸዕተረው ለሐብሮ። እስራኤል ዮም 18 ዩንዮ ዲብ ቅጣዕ ጋዛ ወድዋራ ለክፍ ጣይራት ክምሰል ወዴት ሐበረት። ቅያደት ዴሽ እስራኤል ለለክፍ ዲብ ሰዕ ሀደፍ ሐረከት ሐማስ ክምሰል ገብአ ወከሳር ክምሰል ሰበበ አትአመረው። ምነ ሐረከት ለክፍ ሮኬት ክምሰል ገብአ እተ ለተትዐግብ እስራኤል ለለክፍ በሊሱ ክምሰልቱ ሻርሐት ህሌት። ምናተ ሰብ ሰልጠት እዳረት ፈለስጢን ለለክፍ አተላላይ ናይለ እስራኤል ዲብ ቅጣዕ ጋዛ ትወድዩ ለጸንሐት ምዛራት ዐዳወት ክምሰልቱ አትዐገበው። እስራኤል ምን ግርበትላ ሐልፈት ወርሕ ማርስ ዲብ ቅጣዕ ጋዛ ወድዋራ እበ ትወድዩ ለጸንሐት ህጁማት ምን ልውሕዶ 125 ፈለስጢኒን ክምሰል ቀተለው ወአላፍ ክምሰል ጃርሐው ተቃሪር ለሐብር። ናይ አክር ከበር ኮሎምቢያ። ማሌ 17 ዩንዮ ዲበ ገብአ ሕርያን ረአሰት ኮሎምብያ፣ ድድለ ፍንጌ ሕኩመት ወሐሽም መትቃውመት ለዓድ ለዐለ ፋርክ ለትባጽሐት እትፋቅየት አትፋዝዖት ወደ ለዐለ ኢቫን ዶክዩ ተዓወተ። 54 ምእታይት ምን ዓም ሶት እንደ ረክባ ለተዓወተ ኢቫን ዶክዩ፣ እግል ውፋቅ ወውሕደት ዐዱ ክምሰል ከድም፣ ለምስል ፋርክ ለትባጽሐት እትፋቅየት ሰላም ክምሰል ኢባድለ ገለድ ባይ ህላ። ህቱ እብ ሸክወት ጀራይም ሐርብ ዲብ አንፋር ፋርክ ጀዛ ክቡድ እግል ልትሐከም ክምሰል ለኢድ ልትሀደግ ጸንሐ። እብሊ ህዬ ዝያድ 50 ሰነት ለአተላላ አርወሐት 220,000 ምዋጥኒን ኮሎምብያ ለአፍና ደጊሽ እብ ገበይ ሰላም እግል ለአክትም ለትባጽሐት እትፋቅየት ዲብ ብቆት እግል ኢትትካሬ ፈርሀት ጋብአት ክምሰል ህሌት ለዐድ ምን ቅሩብ ለደሉ መሐልሊን ሸርሐ ለው። ምናተ ሜርሓይ ናይለ እትሊ ወክድ እሊ ሕዝብ ሲያሰት እንደ አሰሳ፣ አንፋሩ ስልሖም እንደ ከለው ዲብ መናበረ ሰላም ለህለው ሐሽም ፋርክ ላቶም ሮድሪጎ ሕርያን ሸዐብ ኮሎምብያ ክምሰል ለሐርብ እንደ ሐበረ፣ ለተዓወተ ኢቫን ዱኩ ናይ አሰናይ ልእከት ምኑ ክምሰል ነድአ ዲቡ ትሸርሐ። ለምስል ፋርክ ለትባጽሐት እትፋቅየት ሰላም እግል ትትበደል ለትትነሰእ ምስዳር ምን ምጅልስ ለዐድ መቃወመት ክምሰል ሳደፈታ ለዐድ ምን ቅሩብ ለደሎ መሐልሊን ለሐብሮ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እድልዮም ለዐልና አኽባር ቀበት ዐድ ወኻርጅ ዲብ ልትሃም ሀልና ወደሐን።